ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ ܕܡܪܝ ܝܘܚܢܢ ܦܘܡܐ ܕܕܗܒܐ، ܡܐܡܪܐ ܥܠ ܡܚܝܬܐ ܕܡܪܢ ܠܒܪܬܐ ܕܪܫܐ ܕܟܢܘܫܬܐ، ܘܝܠܗ ܡܢܚܣܬܐ ܥܠ ܛܝܦܐ ܐܢܝ ܕܥܒܕܝ ܬܥܙܝ ܥܠ ܡܝ̈ܬܐ ܡܚܢܫ̈ܐ ܘܛܝܦܐ ܕܠܐ ܗܝܒܝ. ܘܠܝܬܢ ܝܠܗ ܕܠܐ ܥܒܕܚ ܘܠܐ ܒܟܚ ܥܠ ܡܝ̈ܬܢ، ܒܬܪ ܕܥܒܝܕ ܠܗ ܩܐܠܢ ܡܪܢ ܦܘܪܩܢܐ ܒܩܝܡܬܗ ܡܢ ܡܝ̈ܬܐ. ܐܝܢܐ ܡܪܢ ܟܐ ܒܟܐ ܥܠ ܡܝ̈ܬܢ ܒܩܝܘܕܐ، ܘܡܝܟ ܠܐܢܫ̈ܐ ܫܪܝ ܒܓܢܢܐ، ܘܡܢܫܚ ܠܡܪܢ ܗܘ ܕܩܝܡ ܠܗ ܡܢ ܒܝܬ ܡܝ̈ܬܐ ܘܓܠܒ ܠܗ ܠܡܠܟܐ ܕܝܗܘܐ ܫܘܠܛܢܐ ܥܠ ܐܪܥܐ ܕܝܗܘܐ ܡܘܬܐ. ܡܠܘܟ ܐܢܬ ܕܝܘܬ ܥܒܕܐ ܬܥܙܝ ܘܣܩܝܕܐ ܝܘܬ ܘܡܠܝܐ ܝܘܬ ܡܢ ܚܫܐ ܘܚܡ، ܘܗܘܐ ܠܗ ܩܠܐ ܒܡܘܬܐ ܐܝܟ ܕܡܟܬܐ، ܝܢ ܡܚܢܫܐ ܕܡܝܟܐ. ܐܘܦ ܐܘܢ ܠܐ ܝܠܗ ܦܝܫܢܐ، ܩܐ ܚܕ ܥܕܢܐ ܝܠܗ ܘܒܬ ܦܪܩܚ ܡܢܗ. ܘܘܓܒ ܝܠܗ ܐܠܢ ܕܓܚܟܚ ܗܘܐ ܥܠ ܕܐܢܝ ܕܝܢܐ ܠܐ ܓܘ ܗܝܡܢܘܬܐ ܘܟܐ ܣܪܒܝ ܠܩܝܡܬܐ ܕܡܝ̈ܬܐ. ܐܝܢܐ ܡܘ ܗܘܐ ܠܗ ܒܝܢ؟ ܫܒܝܩ ܠܢ ܐܢܝ ܕܩܡ ܬܪܥܐ ܕܓܚܟܝ ܐܠܢ. ܣܒܒ ܟܐ ܐܡܪܝ ܐܢܐ ܢܨܪ̈ܝܐ ܐܢ ܗܡܢܝ ܗܘܘ ܒܩܝܡܬܐ ܕܡܝ̈ܬܐ، ܐܝܟ ܕܝܢܐ ܒܐܡܪܐ، ܠܐ ܥܒܕܝ ܗܘܘ ܐܗܐ ܓܪܐ ܕܝܢܐ ܥܒܕܐ ܠܡܘܬܢ̈ܐ ܘܐܢܐ ܦܘܠܚܢ̈ܐ ܡܚܢܫ̈ܐ ܕܠܐ ܗܝܒܝ. ܡܠܟ ܝܐ ܢܩܒܐ، ܒܡܚܝܐ ܝܘܬ ܠܓܢܟ ܘܒܟܝܐ، ܘܡܩܘܘܚܐ ܝܘܬ ܘܡܙܝܘܕܐ ܝܘܬ ܚܫܐ ܘܓܢܢܬܐ، ܘܡܝܬܘܝܐ ܝܘܬ ܒܟܬܬ̈ܐ ܕܒܓܢܢܐ ܝܢܐ ܥܡܟ، ܘܙܪܙܘܓܐ ܝܘܬ ܠܦܬܟ، ܘܒܐܟܠܐ ܝܘܬ ܡܢ ܐܩܠܬܟ، ܘܒܩܛܥܐ ܝܘܬ ܡܢ ܟܘܣܟ، ܘܒܡܚܝܐ ܝܘܬ ܥܠ ܦܬܟ، ܘܠܐ ܝܘܬ ܫܡܥܬ ܗܡܙܡܢ ܕܡܪܢ. ܐܝ ܕܐܡܝܪܗ ܠܐ ܝܠܗ ܡܝܬܐ، ܐܠܐ ܕܡܟܬܐ ܝܠܗ. ܗܕܟܐ ܐܡܝܪܗ ܡܪܢ ܠܒܪܬܐ ܕܗܘ ܪܫܐ ܕܟܢܘܫܬܐ، ܘܐܢܝ ܓܚܟ ܠܗܘܢ ܒܝܗ، ܐܢܝ ܕܝܗܘܘ ܒܓܢܢܐ ܘܒܙܡܪܐ ܘܥܒܕܐ ܬܥܙܝ. ܠܐ ܝܘܬ ܒܚܙܝܐ ܠܚܝܘܬܗ ܒܬܪ ܡܘܬܐ، ܗܘ ܕܩܡ ܩܪܝ ܠܗ ܕܡܟܬܐ. ܘܐܡܝܪܗ ܩܡܘ ܠܐ ܩܡ ܡܩܝܡ ܠܗ ܐܘܦ ܒܪܬܝ؟ ܐܘܦ ܐܢܐ ܐܝܟ ܕܐܗܐ ܕܩܡ ܡܩܝܡ ܠܗ. ܒܬ ܐܡܪܢܟ ܐܢ ܝܗܘܐ ܐܗܐ ܦܘܠܚܢܐ ܥܠ ܕܐܗܐ ܡܘܬܐ ܕܝܠܗ ܗܕܝܪܐ ܩܕ ܟܠܢ ܛܥܡܚ ܠܗ، ܡܘܕܝ ܦܝܕܐ ܐܝܬ ܠܗ ܩܕ ܚܝܐ ܩܐ ܚܕ ܥܕܢܐ ܐܚܪܬܐ ܘܕܥܪܐ ܡܝܬܐ؟ ܐܠܐ ܒܐܡܪܢ ܩܐܠܟ ܘܩܐ ܟܠ ܡܗܘܡܢ̈ܐ، ܠܐ ܝܬܘܢ ܒܝܕܥܝܐ ܐܚܬܘܢ. ܐܚܢܢ ܕܝܘܚ ܓܘ ܕܘܢܝܐ ܒܚܝܐ ܝܘܚ ܓܘܢܓܪ̈ܐ، ܘܝܘܚ ܐܝܟ ܐܢܫ̈ܐ ܓܘ ܒܝܬ ܐܣܝܪ̈ܐ، ܡܚܝܢ ܩܘܕܐ ܕܚܫܐ ܘܚܡ. ܐܢܝ ܕܠܐ ܐܬܝ ܠܦܘܫܩܐ، ܣܒܒ ܐܠܗܐ ܝܩܝܪܐ ܫܡܗ، ܐܡܝܪܗ ܩܐ ܒܒܢ ܩܕܡܝܐ، ܝܥܢܝ ܐܕܡ، ܟܕ ܩܡ ܚܙܐ ܠܗ، ܫܡܛ ܠܗ ܦܘܩܕܢܐ، ܦܝܫܠܗ ܠܝܛܬܐ ܐܪܥܐ ܡܢ ܒܬܪ ܕܐܗܐ ܦܘܠܚܢܘܟ. ܟܠ ܫܢ̈ܐ ܕܚܝܘܟ ܒܬ ܦܠܛܐ ܠܘܟ ܟܬܘ̈ܐ ܘܩܝܘܪ̈ܐ، ܘܒܬ ܐܬܬ ܩܨܘܟ، ܒܬ ܐܟܠܬ ܠܚܡܘܟ، ܗܠ ܐܝܓܗ ܕܕܥܪܬ ܠܕܗܝ ܐܪܥܐ ܐܢܬ ܦܝܫܠܘܟ ܫܩܝܠܐ ܡܢܗ، ܣܒܒ ܡܢ ܥܦܪܐ ܝܘܬ ܘܠܥܦܪܐ ܒܬ ܕܥܪܬ. ܘܗܕܟܐ ܐܡܝܪܗ ܩܐ ܢܩܒܐ: ܒܬ ܡܙܝܕܢ ܠܚܫܟܝ ܘܠܨܢܓܘܒܟܝ، ܘܒܬ ܡܝܬ ܝܠ̈ܐ ܒܨܢܓܘܒܐ، ܘܠܓܘܪܟܝ ܒܬ ܗܘܝܐ ܡܚܢܝܬܟܝ. ܝܥܢܝ ܘܗܕܟܐ ܩܨܬ ܡܢ ܩܕܡܝܬܐ ܡܠܢ ܕܝܘܚ ܥܒܕܐ ܚܫܐ ܥܠ ܕܐܢܝ ܕܝܢܐ ܦܠܛܐ ܡܢ ܐܪܥܐ، ܘܟܐ ܒܟܚ ܘܝܩܕܚ ܥܠ ܕܐܗܐ ܥܠܡܐ. ܣܒܒ ܒܚܙܝܐ ܝܘܚ ܐܢܫ̈ܐ ܐܚܪ̈ܢܐ ܟܐ ܥܪܩܝ ܡܢ ܡܘܬܐ ܘܟܐ ܚܫܒܝ ܠܗ ܟܐ ܙܕܥܝ ܡܢܗ، ܘܐܢܝ ܐܚܪ̈ܢܐ ܟܐ ܛܪܛܡܝ ܥܠ ܐܠܗܐ ܚܩܝܪܐ ܫܡܗ، ܘܟܐ ܚܫܒܝ ܠܗ ܐܗܐ ܐܝܩܘܬܐ ܡܘܬܒܐ ܠܗ ܥܠܢ ܐܠܗܐ، ܘܟܐ ܡܘܕܝ ܕܠܝܬ ܚܕܐ ܐܘܪܚܐ ܐܚܪܬܐ. ܐܝܢܐ ܡܥܓܘܒܐ ܝܘܢ ܒܥܒܕܐ ܝܘܬ ܐܢܬ ܡܐܟ ܕܐܢܝ ܦܘܠܚܢ̈ܐ، ܦܠܘܝܐ ܝܘܬ ܥܪ̈ܒܢܐ ܘܡܩܪܘܒܐ ܝܘܬ ܩܘܪܒܢܐ، ܒܛܠܒܐ ܝܘܬ ܡܢ ܟܗܢ̈ܐ ܬܟܪܝ ܠܗ ܓܘ ܨܠܘܬܝܗܝ. ܘܐܢ ܐܡܪܘܟ ܐܢܐ ܥܒܕܢ ܗܕܟܐ ܩܕ ܡܫܟܚ ܪܗܛܘܬܐ ܘܗܝܪܬܐ، ܝܥܢܝ ܗܘ ܐܢܫܐ ܕܝܠܗ ܡܝܬܐ، ܐܝܟ ܕܥܒܕܚ ܐܚܢܢ ܕܘܟܪܢܢ̈ܐ ܕܝܗ ܕܝܘܡܐ ܕܬܠܬܐ. ܣܒܒ ܐܢ ܚܝܐ ܝܠܗ، ܡܠܘܟ ܒܥܒܕܐ ܝܘܬ ܐܙܠ ܠܗ. ܡܢ ܗܕܟܐ ܠܐ ܝܠܗ ܚܫܚܬܐ ܗܝܟ ܕܥܒܕܚ ܬܥܙܝܐ ܥܠ ܡܘܬܢ̈ܐ، ܐܠܐ ܓܪܓ ܓܘܓܚ ܘܚܕܚ، ܣܒܒ ܦܝܫܠܗܘܢ ܫܩܝܠܐ ܡܢ ܐܪܥܐ ܕܚܫܐ ܠܒܝܬܐ ܕܒܘܣܡܐ، ܬܡܐ ܕܠܝܬ ܠܐ ܚܡ ܘܠܐ ܚܫܐ ܘܠܐ ܦܫܡܬܐ ܘܠܐ ܒܟܝܐ، ܐܠܐ ܚܫܠܗܘܢ ܠܦܪܕܝܣܐ ܘܬܡܐ ܒܬ ܗܘܝ ܒܣܦܪܐ. ܗܠ ܐܬܝܬܐ ܕܡܪܢ، ܛܘܪܝ ܠܕܗܝ ܡܠܟܘܬܐ ܕܥܝܢܐ ܠܐ ܝܠܗ ܚܙܝܬܐ ܘܢܬܐ ܠܐ ܝܠܗ ܫܡܝܥܬܐ ܡܢܕܝ ܕܝܠܗ ܓܘܗ، ܘܠܐ ܝܠܗ ܐܬܝܐ ܥܠ ܠܒܐ ܕܗܝܟ ܒܪܢܫܐ ܡܢܕܝ ܕܝܠܗ ܒܣܦܪܢ. ܣܒܒ ܐܢܬ ܐܝܡܢ ܕܡܘܙܝܕ ܠܘܟ ܠܝܘܠܦܢܘܟ ܘܝܕܥ ܠܘܟ ܘܡܘܠܦ ܠܘܟ ܠܥܝܢܘܟ ܘܡܘܬܝ ܠܘܟ ܥܝܢܘܟ ܠܢܡܘܣܐ ܕܗܡܫܐ، ܗܝ ܥܕܢܐ ܒܬ ܓܠܒ ܐܗܐ ܢܡܘܣܐ ܪܘܚܢܝܐ ܘܟܝܢܐ ܪܘܚܢܝܐ ܠܕܐܗܐ ܟܝܢܐ ܕܦܓܪܐ، ܘܒܬ ܕܫܕܫ ܠܗ ܘܒܬ ܥܒܕ ܟܠ ܡܢܕܝ ܕܝܠܗ ܐܝܟ ܪܙܝܘܬܐ ܕܐܠܗܐ. ܘܐܢ ܐܡܪܘܟ ܒܬ ܛܥܢ ܠܝ ܚܫܐ ܘܒܬ ܒܟܪ ܘܒܬ ܫܒܩܢ ܡܝܪܬܓܪܘܬܝ ܘܟܠܗ ܕܘܠܬܝ ܘܒܬܘܢܝ ܘܩܢܝܢܝ ܠܐܚܪ̈ܢܐ، ܕܐܡܪܢܘܟ ܡܘܕܝ ܝܗܘܐ ܒܨܦܝܝ ܠܟܣܠܘܟ؟ ܠܗܘ ܐܢܫܐ ܕܝܪܬ ܒܝܬܐ ܕܐܬܝ ܝܘܡܐ ܒܬ ܚܪܒ، ܘܠܕܘܠܬܐ ܕܗܝ ܒܬ ܬܠܩܐ ܚܕ ܝܘܡܐ، ܘܠܒܝܫܬܐ ܕܗܝ ܒܬ ܬܦܢܐ، ܝܢ ܕܝܪܬ ܡܠܟܘܬܐ ܗܝ ܕܝܠܗ ܒܘܣܡܐ ܐܒܕܝܢܝܐ. ܐܢܝ ܕܠܐ ܡܛܐ ܠܗ ܗܝܟ ܡܢܕܝ ܡܢ ܕܐܢܝ ܡܚܪܘܢܐ ܝܢ ܚܪܘܬܐ ܓܘܗ. ܘܐܢ ܐܡܪܘܟ ܡܘܕܝ ܦܝܕܐ ܒܬ ܫܩܠ ܐܢ ܫܒܩܢ ܡܝܪܬܓܪܘܬܝ ܟܠܗ ܩܐܠܗ، ܒܬ ܐܡܪܢܘܟ ܗܒܠ ܥܪ̈ܒܢܐ ܩܐ ܡܣܟܢ̈ܐ ܘܝܬܘܡ̈ܐ ܘܐܪ̈ܡܠܝܬܐ، ܘܡܩܪܒ ܩܘܪܒܢܐ ܩܕ ܡܫܟܚ ܬܡܐ ܫܠܡܐ ܘܠܐ ܚܪܘܬܐ ܘܠܐ ܬܠܩܐ. ܘܐܢ ܐܝܬ ܚܕܟܡܐ ܡܛܝܦ̈ܐ ܕܟܐ ܡܩܕܝ ܥܡ ܡܝ̈ܬܐ ܟܠ ܡܢܕܝ ܘܩܢܝܢܐ ܕܝܗ، ܣܒܒ ܐܢ ܚܫ ܠܗ ܡܢ ܕܐܗܐ ܕܘܢܝܐ ܘܐܠܗ ܗܠܐ ܟܦܠܘܬܐ ܕܚܛܝܬܐ، ܒܬ ܫܠܚܝ ܥܡܗ ܟܠ ܐܗܐ ܡܝܪܬܓܪܘܬܐ. ܘܐܢ ܝܠܗ ܕܟܝܐ، ܒܬ ܗܘܐ ܠܗ ܙܘܕܐ ܡܢ ܐܝܩܪܐ ܘܚܕܘܬܐ ܩܡ ܒܪܝܢܐ. ܘܐܢ ܐܡܪܘܟ ܒܥܝܢ ܗܘܐ ܕܚܝܝ ܗܘܐ ܩܕ ܚܕܢ ܗܘܐ ܒܚܙܝܬܗ، ܐܡܝܪܝ ܐܢ ܒܥܐ ܠܘܟ ܕܚܙܬ ܒܚܙܝܬܗ، ܚܝ ܐܝܟ ܚܝܬܗ ܩܕܡܝܬܐ، ܐܝܓܗ ܕܝܗܘܐ ܗܘ ܙܥܘܪܐ. ܗܝ ܥܕܢܐ ܒܬ ܓܡܥܝܬܘܢ ܡܘܕܠܐ ܓܘ ܒܘܣܡܐ. ܐܝܟ ܕܐܡܝܪܗ ܡܪܢ، ܠܐ ܕܥܪܝܬܘܢ ܗܘܝܬܘܢ ܡܐܝܟ ܝܠ̈ܐ ܙܥܘܪ̈ܐ، ܠܐ ܡܨܝܬܘܢ ܥܒܪܝܬܘܢ ܠܡܠܟܘܬܐ ܕܫܡܝܐ. ܘܐܢ ܬܘܚܡܢܘܟ ܐܡܪܘܟ ܐܚܪܢܐ ܠܐ ܕܥܪ ܠܐܟܐ، ܩܡܘ ܠܐ ܬܚܡܘܢܐ ܒܬ ܐܬܐ ܠܟܣܠܗ ܒܬܪ ܚܕܟܐ، ܒܬ ܗܘܐ ܠܘܟ ܩܣܡܬ ܒܘܫ ܨܦܝܝ، ܘܐܚܪܢܐ ܠܐ ܦܪܫܝܬܘܢ ܠܐܒܕ. ܘܐܢ ܐܡܪܘܟ ܦܠܛ ܠܗ ܡܢ ܕܐܗܐ ܕܘܢܝܐ، ܘܐܢ ܐܡܪܘܟ ܦܠܛ ܠܗ ܡܢ ܕܐܗܐ ܕܘܢܝܐ ܚܛܝܐ، ܒܬ ܐܡܪܢܘܟ ܒܬܪ ܕܡܘܢܝܚ ܠܗ ܟܠܐ ܠܗ ܐܘܪ̈ܚܬܐ ܕܚܛܝܬܐ ܘܟܠܐ ܠܗ ܡܢ ܚܛܝܬܐ. ܘܐܢ ܦܠܛ ܠܗ ܡܢ ܕܐܗܐ ܕܘܢܝܐ ܙܕܝܩܐ، ܗܘ ܢܛܪ ܙܕܝܩܘܬܐ ܛܒܬܐ، ܦܪܩ ܠܗ ܡܢ ܓܘ ܕܐܗܐ ܚܝܘܬܐ ܕܒܠܝܐ. ܡܕܥ ܠܝ ܐܢܬ ܕܝܘܬ ܒܚܙܝܐ ܐܗܐ ܕܘܢܝܐ ܡܢ ܒܘܣܡܐ، ܩܕ ܦܫܡܬ ܥܠ ܕܐܢܝ ܕܝܢܐ ܦܠܛܐ ܡܢܗ. ܠܐ ܝܘܬ ܗܡܫܐ ܒܚܙܝܐ ܕܪܩܘܒܠܘܟ ܕܚܘܕܪܝ ܐܚܪܢܐ ܡܢ ܟܠ ܓܒܐ، ܘܐܢܬ ܕܝܘܬ ܒܝܢܬ ܪܒܐ ܒܠܝܐ. ܚܕ ܓܗܐ ܟܐ ܛܠܒܬ ܡܢܕܝ ܕܠܐ ܡܫܟܚܬ ܠܗ، ܘܚܕ ܓܗܐ ܟܐ ܬܠܩܬ ܠܡܢܕܝ ܐܢܝ ܕܒܥܝܬ ܠܗܘܢ. ܘܚܕ ܓܗܐ ܟܐ ܡܫܟܬ ܡܢ ܝܘܩܪܐ ܕܡܪܥܐ ܘܨܓܘܒܐ، ܘܚܕ ܓܗܐ ܕܐܟܠܬ ܚܡ ܥܠ ܩܢܝܢܐ، ܘܚܕ ܓܗܐ ܟܐ ܡܪܥܬ ܥܠ ܡܪܥܐ ܕܚܒܪ̈ܘܬܐ ܘܡܘܚܒ̈ܐ. ܚܕ ܓܗܐ ܟܐ ܡܫܟܬ ܡܢ ܟܟܚܐ ܓܘܪܐ، ܚܕ ܓܗܐ ܟܐ ܡܫܗܘܬܬ ܠܡܘܬܐ ܡܢ ܣܒܒ ܥܝܩܘܝܬ̈ܐ ܘܓܘܢܓܪ̈ܐ، ܘܚܕ ܓܗܐ ܟܐ ܣܩܕܝ ܪܚܫܘܟ ܣܒܒ ܢܦܠܐ ܓܘ ܒܠܝܐ ܘܕܪܩܘܒܠ ܕܕܫܡܢ̈ܐ ܘܦܠܫ̈ܐ ܘܕܪܝܬܐ ܕܦܬܢ̈ܐ. ܩܡܘ ܠܐ ܝܘܚ ܡܣܬܒܪܢ̈ܐ ܥܠ ܦܪܫܬܐ ܕܡܘܚܒ̈ܐ ܘܚܕܚ ܒܫܘܢܝܐ ܡܢ ܕܐܗܐ ܒܝܬܐ ܕܚܫܐ ܘܫܩܝܘܬܐ، ܘܫܒܚܚ ܠܐܠܗܐ ܥܠ ܕܐܗܐ ܗܝܒܝ ܕܩܡ ܝܗܒܠܢ ܒܩܝܡܬܐ، ܘܗܘ ܒܬ ܓܡܥ ܠܢ ܒܝܗ ܬܡܐ. ܐܢ ܚܙܐ ܠܟ ܐܢܬ ܢܩܒܐ ܡܪܝܐ ܐܠܗܐ ܩܡ ܝܗܒܠܟ ܝܠܘܕ̈ܐ، ܗܘ ܕܪܐ ܩܡ ܫܩܠ ܠܗܘܢ ܠܟܣܠܗ ܩܕ ܝܗܒܠ ܠܗܘܢ ܡܢܕܝ ܕܐܢܬ ܗܠܐ ܠܝܬ ܠܟ. ܘܐܢܬ ܒܬ ܐܙܠܬ ܗܪ ܚܕ ܝܘܡܐ ܟܣܠܗ ܘܒܬ ܓܡܥܬ ܥܡ ܕܐܢܝ ܒܢܘܢ̈ܟ ܕܩܡ ܫܩܠ ܠܗܘܢ ܡܢܟ. ܕܐܟܝ ܕܒܕܝܪܐ ܥܒܕܐ ܬܥܙܝ ܘܒܓܢܢܐ ܥܠܝܗܝ. ܘܐܢ ܐܡܪܚ ܐܢܐ ܐܪܡܠܬܐ ܝܘܢ ܘܒܓܢܝ ܝܘܢ ܘܠܝܬ ܠܝ ܣܢܕܢܐ ܘܠܐ ܗܝܪܢܐ، ܐܡܝܪܝ ܕܐܟܝ ܕܒܐܡܪܐ ܗܕܟܐ، ܘܐܢܬ ܝܘܬ ܕܝܠܗ ܡܪܟ ܒܒܐ ܕܝܬܘܡ̈ܐ ܘܕܝܢܐ ܕܐܪܡܠܝܬ̈ܐ. ܠܐ ܝܘܬ ܒܫܡܥܐ ܗܡܙܡܢ ܕܦܘܠܘܣ ܫܠܝܚܐ، ܐܢܝ ܕܝܠܗ ܒܐܡܪܐ ܐܢܐ ܐܪܡܠܝܬ̈ܐ ܗܝܒܝܗܝ ܐܠܗܐ ܝܠܗ ܒܓܢܗ، ܝܥܢܝ ܗܝܒܝܗ ܝܠܗ ܐܚܟܝ ܡܪܝܐ ܐܠܗܐ. ܘܝܕܥ ܠܟ ܡܘܕܝ ܝܠܗ ܫܪܪܐ ܕܚܝ̈ܐ ܕܐܗܐ ܕܝܠܗ ܕܝܘܚ ܒܚܝܐ، ܘܡܘܕܝ ܒܘܣܡܐ ܒܣܦܪܢ ܝܠܗ، ܐܠܐ ܒܬ ܣܢܝܬ ܠܕܐܗܐ ܚܝܘܬܐ ܘܒܬ ܫܗܘܬܬ ܕܐܙܠܬ ܐܘܦ ܐܢܬ. ܬܝܡܘܢ ܡܪܥܫܚ ܗܘܢܢ ܘܕܟܚ ܐܘܪ̈ܚܬܢ ܘܚܛܚ ܕܦܠܛܚ ܡܢ ܕܐܗܐ ܥܠܡܐ ܠܡܠܟܘܬܐ ܕܡܪܢ، ܕܝܠܗ ܗܘܕܪܐ ܩܐܠܢ ܐܠܗ ܫܘܒܚܐ ܗܠ ܐܒܕ ܐܒܕܝܢ. ܐܡܝܢ.